ສະບາຍດີ ສະຫວັດດີຄ່ະ ມາພົບກັບຄູອໍລະດາສາວບໍ່ແກ້ວອີກແລ້ວເນາະທຸກຄົນ. ຄລິບນີ້ຄູອໍມາຢູ່ບ້ານເນາະ ຖ່າຍຄລິບຢູ່ບ້ານເນາະ ກັບນ້ອງຊາຍ. ສະບາຍດີເດ້. ສະບາຍດີ ເນາະ. ຕອນນີ້ກະເວລາ 15 ນາລິກາ 53 ນາທີເນາະ ພີ່ໆ FC ພໍ່ແມ່ພີ່ນ້ອງເບິ່ງຢູ່ໃສ ຈັງຫວັດໃດ ເບິ່ງຕອນເວລາຈັກໂມງເນາະ ຄອມເມັນບອກຄູອໍແດ່ເດີເນາະ. ຝາກທຸກຄົນກົດຕິດຕາມເປັນກຳລັງໃຈ ກົດໄລ ກົດແຊ ຄອມເມັນເນາະ ທັກທາຍຄູອໍແດ່ເນາະ. ອາກາດເປັນແນວໃດ ຮ້ອນບໍ່ເນາະ? ມື້ນີ້ໄດ້ມີໂອກາດໄດ້ກັບບ້ານທຸກຄົນເອີຍ. ກ່ອນຈະໄດ້ກັບບ້ານ ສຽງເປັດສຽງໄກ່ ທາງບ້ານເພິ່ນລ້ຽງເປັດລ້ຽງໄກ່ເນາະ ນ້ອງໄພລ້ຽງ. ໂອ້ ກວ່າຈະຮອດບ້ານ ໃຫ້ນ້ອງຊາຍໄປຮັບເອົາລົດຢູ່ອັນຫ້ວຍຊາຍ ລາວມາແຈກຂອງກິນເນາະ ແຈກເຂົ້າກ່ອງ ແຈກເຂົ້າມັນໄກ່ ແລ້ວກະງຸ່ນ ແລ້ວກະເຄື່ອງເນາະ. ສາທຸ ເພິ່ນກະປະກອບສ່ວນ ແລ້ວກະຜູ້ໃຫຍ່ໃຈບຸນເນາະ ສອງທ່ານເພິ່ນໃຫ້ງົບເນາະ ໃຫ້ຊື້ ໃຫ້ເຮັດຂອງກິນ. ມື້ນີ້ ໂອ້ ມີຂອງເຊີໄພຣສ໌ມາໃຫ້ນ້ອງຊາຍເນາະທຸກຄົນ ແລ້ວກະຢາກເວົ້າໃຫ້ນ້ອງຊາຍໜ້ອຍໜຶ່ງເນາະທຸກຄົນ. ດົນແລ້ວນ້ອງຊາຍບໍ່ໄດ້ເຂົ້າຄລິບນຳເນາະ. ແມ່ນລະ ບໍ່ໄດ້ເຂົ້າຄລິບດົນ ດົນ. ສົ່ງນ້ອງຊາຍຮຽນ ລາຮຽນໄດ້ຈັກປີແລ້ວລະ? 3 ປີ 3 ປີເນາະ. ແມ່ນລະ ຕັ້ງແຕ່ຮຽນ ປ.1 ລາວໄດ້ຮຽນອະນຸບານນະ? ໄດ້ຮຽນ ໄດ້ ຕັ້ງແຕ່ຮຽນອະນຸບານ. ຕັ້ງແຕ່ນ້ອງຊາຍເກີດເນີ້ຍທຸກຄົນ ຄູອໍກໍສ່ຳກັບວ່າແມ່ຫັ້ນແຫຼະ. ຕັ້ງແຕ່ນ້ອງເກີດມານີ້ກໍໄດ້ຊັກເຄື່ອງຊັກຂອງ ເບິ່ງແຍງນ້ອງປານກັບລູກນີ້ແຫຼະ ນີ້ແຫຼະ ເລີຍສົ່ງນ້ອງຮຽນ ຊ່ວຍພໍ່ແມ່ເນາະ ສົ່ງນ້ອງຮຽນ ຈົນນ້ອງຮຽນຈົບເນາະ ຈົບປີນີ້ເນາະ. ແມ່ນ ເອີຍ ປີແລ້ວ ຈົບປີ 2025 ຈົບປີ 2025 ຫາກະແລ້ວໄປນີ້ຫັ້ນນະທຸກຄົນ. ຕອນນີ້ວ່າງງານຢູ່ເນາະ ແລ້ວກະຄູອໍຈະມາມອບອັນນີ້ໃຫ້ເນາະ. ນີ້ ມີຜູ້ໃຫຍ່ໃຈບຸນເນາະ ຄືພໍ່ບຸນທຳຂອງຄູອໍເນາະ ເອົາໂທລະສັບໃຫ້ເນາະ ເພື່ອຈະໄດ້ໄປຕໍ່ຍອດເນາະ ໄປໃຊ້ໃຫ້ເປັນປະໂຫຍດເນາະ ເພາະວ່າຄູອໍເຄີຍຊື້ໂທລະສັບແບບນີ້ເນາະ ເປັນ Oppo ເນາະ ເອົາມາເບິ່ງ. ແມ່ນ ຊື້ໃຫ້ນ້ອງຊາຍ ອັນໜ້າຈໍນີ້ແຕກໝົດນີ້ ຫາກໍເທື່ອແລກຫັ້ນແຕກຫຼາຍກວ່ານີ້. ແມ່ນ ຈົນພັງ ໃຫ້ໄປຊື້ ໃຫ້ໄປອັນປ່ຽນກະຍັງພັງ ເພາະວ່າມັນດົນແລ້ວທຸກຄົນ. ໂຕນີ້ກໍໄດ້ 4 ປີ ຈະຮອດ 5 ປີແລ້ວເນາະ ເກືອບຈະຮອດ 5 ປີ. ອັນນີ້ກໍເຄື່ອງທີ່ຄູອໍຊື້ໃຫ້ຕອນຍັງເຂົ້າໂຮງຮຽນເນາະ. ແມ່ນ ຕອນນັ້ນນ້ອງຊາຍຍັງເຂົ້າໂຮງຮຽນຢູ່. ບາງຄົນອາດຈະຄິດວ່າ ໂອ້ຍ ນ້ອງກໍໃຫຍ່ຈັ່ງນີ້ແລ້ວ ຄືວ່າຍັງຊື້ ຕອນນັ້ນນ້ອງຍັງຮຽນຢູ່ ນ້ອງກໍບໍ່ມີລາຍໄດ້ ກໍເລີຍຊື້ໂທລະສັບໃຫ້. ແລ້ວມາປີນີ້ນ້ອງກໍຫາກໍຈົບປີ 2025 ເນາະ ທ້າຍປີ 2025 ເນາະ. ແມ່ນ ວ່າຊິໄປຮັບ ທ້າຍປີ 2025 ວ່າຈະໄປຮັບໃບປະກາດ ນ້ອງຊາຍກະບໍ່ໄດ້ໄປຫັ້ນນະທຸກຄົນເອີຍເນາະ. ແລ້ວກະລ່າສຸດນ້ອງກະຮັບເອງ ແລ້ວກະມາ ວຽກກະຍັງບໍ່ໄດ້ເນາະ ຍັງບໍ່ໄດ້ວຽກ. ເອື້ອຍຢາກຖາມຄວາມຝັນນ້ອງ ຖ້າວ່າເປັນໄປໄດ້ຢາກເຮັດວຽກຫຍັງຫຼາຍທີ່ສຸດ? ກະໜ້າຈະແມ່ນວຽກທີ່ສາຍຕົວເອງຖະໜັດ ແລ້ວກໍສາຍຕົວເອງຮຽນມາ ກໍຄືຊ່າງໄຟເນາະ ຫຼືວ່າພາສາຈີນກໍໄດ້. ສົ່ງນ້ອງຊາຍຮຽນສອງສາຍທຸກຄົນເອີຍເນາະ ຄືຊ່າງໄຟແບບລ້າງແອ. ແມ່ນ ລ້າງແອ ໄຟບ້ານ ໄຟທົ່ວໄປກໍໄດ້ຄືກັນ ຫຼືວ່າໄຟຕາຂ່າຍ ໄຟບ້ານ ລ້າງແອ ລ້າງຕິດແອກໍໄດ້. ເນາະ ຫຼາຍຢ່າງຢູ່ທຸກຄົນ ກ່ຽວກັບໄຟຟ້າວ່າຊັ້ນຊະເນາະ. ແລ້ວກະພາສາຈີນເນາະ ຄືຊ່າງໄຟນີ້ຮຽນຢູ່ໂຮງຮຽນລາວເກົາຫຼີເນາະ. ແມ່ນ ແລ້ວກະພາສາຈີນນີ້ຮຽນຢູ່ໂຮງຮຽນຫຍັງ? ວິທະຍາໄລລາວວຽງ. ແລ້ວອັນລາວຈີນຫັ້ນແມ່ນວິທະຍາໄລ ຫຼືວ່າມະຫາວິທະຍາໄລແລ້ວ? ດຽວນີ້ຍັງແມ່ນວິທະຍາໄລຢູ່ ແຕ່ວ່າອີກບໍ່ດົນເນາະ ເພາະວ່າຄ່ອນຂ້າງທີ່ຈະມີຊື່ສຽງຫຼາຍ ໃນປັດຈຸບັນມີນັກຮຽນເລີ່ມ ນິຍົມ ເຂົ້າ ແມ່ນ ນິຍົມຮຽນ ເພາະວ່ານ້ອງຊາຍຄູອໍອີກຄົນໜຶ່ງກໍຈົບຢູ່ໂຮງຮຽນນັ້ນ ແລ້ວຄູອໍກໍເລີຍສົ່ງນ້ອງຊາຍນີ້ໄປຮຽນຢູ່ໂຮງຮຽນນີ້ຕໍ່ຫັ້ນນະທຸກຄົນ. ແລ້ວກະຮຽນສອງສາຍເນາະ ຮຽນສອງໂຮງຮຽນນີ້ແຫຼະ ອົດ ຢາກກິນຫຍັງຢາກໄດ້ຫຍັງກະໄດ້ອົດ ຢ້ານນ້ອງຊາຍຮຽນບໍ່ຈົບເນາະ. ພໍຮຽນຈົບມາປຶບ ຂໍ້ຜິດພາດທຸກຄົນເອີຍ ສ້າງຄອບຄົວແລ້ວ ຕອນນີ້ລູກ ໝານລູກ ເມຍໝານລູກ ບໍ່ແມ່ນນ້ອງຊາຍໝານລູກເນາະ. ແລ້ວທີ່ຈິງນະກະບໍ່ຢາກໃຫ້ດອກເນາະ ຢາກໃຫ້ຫາເອງ ຊື້ເອງຫັ້ນນະ ແຕ່ຈຳເປັນກໍອີ່ຕົນນ້ອງແດ່ ແລ້ວກໍເຮົາຈະ ຄືເຮົາຈະເຄັ່ງຄັດໃຫ້ນ້ອງຫຼາຍກະຄືພໍ່ບຸນທຳເພິ່ນເຫັນວ່ານ້ອງບໍ່ມີໃຊ້ ກະເລີຍຊື້ໃຫ້ນ້ອງວ່າຊັ້ນຊະ ຊື້ໃຫ້ນ້ອງວ່າຊັ້ນເນາະ. ອັນນີ້ເປັນ ບໍ່ແມ່ນຂອງຄູອໍຊື້ທຸກຄົນ ຖ້າຄູອໍນີ້ໃຫ້ຄູອໍຊື້ ຄູອໍບໍ່ຊື້ແລ້ວ ສົ່ງຮຽນແລ້ວ ແລ້ວກໍເຄີຍຊື້ໃຫ້ແລ້ວຊີ້ນະ. ແລ້ວນີ້ຢາກໃຫ້ເຂັ້ມແຂງດ້ວຍຕົວເອງ ຢາກໃຫ້ຫາເງິນດ້ວຍຕົວເອງເນາະ ແຕ່ວ່າຊ່ວງນີ້ຄືທຸກຄົນຮູ້ຫັ້ນແຫຼະ ງານວຽກເຮັດງານທຳກໍບໍ່ມີ ແລ້ວກໍເສດຖະກິດແບບນີ້ອີກຫັ້ນນະ ກໍເລີຍເນາະ ຕ້ອງຂອບຄຸນຜູ້ໃຫຍ່ໃຈບຸນ ຫຼືວ່າພໍ່ບຸນທຳຂອງຄູອໍເນາະ ຊື້ໂທລະສັບໃຫ້ນ້ອງຊາຍຄູອໍເນາະ. ຄືຄູອໍເວົ້າແລ້ວແບບນ້ຳຕາຈະໄຫຼນະທຸກຄົນ ຄືດີໃຈເນາະ ແລ້ວກໍດີໃຈແຮງທີ່ມີພໍ່ເນາະ ເຖິງວ່າ ເອີຍເນາະທຸກຄົນ ເຖິງຈະບໍ່ແມ່ນພໍ່ເກີດ ແຕ່ກໍເພິ່ນກໍດີນຳຄູອໍ ແລ້ວກໍດີນຳຄອບຄົວຄູອໍຊີ້ນະເນາະ. ເທື່ອແລ້ວກໍຊື້ໂທລະສັບໃຫ້ແມ່ ທີນີ້ກໍຊື້ໂທລະສັບໃຫ້ ແລ້ວເພິ່ນກໍຈະຊື້ອັນໂທລະສັບໃຫ້ລິງລິງວ່າຊັ້ນເນາະ. ແລ້ວໂທລະສັບເກົ່າຂອງອານົນ ທີ່ອັນຄູອໍໃຫ້ອານົນກໍຍ້ອນວ່າພໍ່ເພິ່ນວ່າເອົາມອບໃຫ້ອານົນຊະເນາະ ແລ້ວກໍອານົນບໍ່ມີໃຊ້ ແລ້ວພໍ່ຄ່ອຍຊື້ໃຫ້ຄູອໍວ່າຊັ້ນເນາະ ພໍ່ກໍເລີຍໃຫ້ ແລ້ວກໍນີ້ກໍຈະມອບໃຫ້ນ້ອງຊາຍເລີຍເນາະທຸກຄົນ ເພື່ອຈະໄດ້ໄປຕໍ່ຍອດ. ເຮັດອະໄລ? ຂອບໃຈຫຼາຍໆເດີ. ຂອບຄຸນ ຂອບໃຈ ຂອບຄຸນສຳລັບໂທລະສັບເຄື່ອງໃໝ່ດ້ວຍນະຄັບ. ຂອບຄຸນ ຂອບຄຸນນະຄັບ. ເຮັດແນວໃດ ພາສາໄທ? ຂອບຄຸນນະຄັບ. ຂອບຄຸນຄຸນພໍ່ ຜູ້ໃຫຍ່ໃຈດີທີ່ມອບໂທລະສັບເຄື່ອງໃໝ່ໃຫ້ ແລ້ວກໍຂອບຄຸນພີ່ສາວດ້ວຍທີ່ເປັນກຳລັງໃຈໃຫ້ຕະຫຼອດ ແລ້ວກໍຄອຍຊັບພອດນ້ອງຄົນນີ້ມາຕະຫຼອດມາ. ຂອບຄຸນຫຼາຍໆເດີ. ຝາກຕິດຕາມເຍີະໆນະ. ເອົາ ລອງເບິ່ງເບິ່ງ ມັກບໍ່? ຕຶ້ງ ນີ້ ລາຄາມັນຢູ່ນີ້ທຸກຄົນ. ອັນນີ້ໃບອັນປະກັນເນາະ ລາຄາກໍບໍ່ໄດ້ວ່າຈະຖືກໆເດ້. ນີ້ລາຄາລວມຢູ່ທີ່ 8,338 ບາດ. ຖ້າທຳງານກໍ ເອົາໄປຕໍ່ຍອດ 1 ເດືອນເຕັມໆກວ່າຈະໄດ້ 1 ເດືອນ ຫຼືວ່າ 2 ເດືອນກວ່າຈະໄດ້ເຄື່ອງດຽວ. ໂອ້ 2 ເດືອນພຸ້ນ ຕ້ອງວ່າ 1 ເດືອນ 8,000 ປາຍ. ຂະໜາດຄູອໍຍັງເງິນເດືອນຍັງບໍ່ຮອດ 8,000 ທຸກມື້ນີ້ທຸກຄົນເອີຍ. 3 ລ້ານກີບ. ລອງໄປອັນຫາໄລ່ເລດເອງ ແລ້ວກໍຄອມເມັນບອກຄູອໍແດ່ເດີ ຄູອໍຕົກເລກເນາະ. ຄູອໍໄດ້ 3 ລ້ານເນາະ ເງິນເດືອນ. ລອງແກະ ອັນນີ້ເປັນໂກ້ ເພິ່ນຊື້ອັນໂກ້ໃຫ້ພ້ອມທຸກຄົນເອີຍ. ຄືຄົນໄທນີ້ແບບດີສຸດໆເລີຍ ທັງທີ່ບໍ່ເຄີຍເຫັນໜ້າ ບໍ່ເຄີຍເຈີກັນຫັ້ນນະທຸກຄົນ ຄືຍັງເອັນດູເຮົາສ່ຳນີ້ຫັ້ນນະ. ນີ້ແຫຼະນ້ຳໃຈຂອງຄົນໄທເນາະ. ນີ້ ງາມ ໃຊ້ໃຫ້ເປັນປະໂຫຍດ ເອົາໄປຕໍ່ຍອດ. ງາມ ງາມທຸກຄົນ. ຄູອໍຍັງບໍ່ເຄີຍໃສ່ ນ້ອງຊາຍຍັງໄດ້ໃສ່. ນີ້ ພໍ່ເພິ່ນກໍຊື້ໃຫ້ຄູອໍເນາະ ເປັນຊຳຊຸງເນາະ ເປັນຊຳຊຸງ S25 ເນາະທຸກຄົນ. ຄູອໍຕ້ອງຂອບຄຸນອີກເທື່ອໜຶ່ງເນາະ ເຄີຍທຳຄລິບມາແລ້ວເນາະ ກ່ຽວກັບໂທລະສັບເຄື່ອງນັ້ນ. ເຮີ້ຍ ເວົ້າແລ້ວແບບຊຶ້ງ ແບບຊາບຊຶ້ງໃຈອະທຸກຄົນ ຄືນ້ຳຕາຄລໍເລີຍແຫຼະເນາະ. ຄືພະຄຸນເນາະ ຄືບໍ່ໄດ້ດູຖູກ ບໍ່ໄດ້ວ່າໃຫ້ພໍ່ແມ່ເນາະນ້ອງເນາະ. ຄືພໍ່ແມ່ເຮົາຍັງບໍ່ໃຫ້ເນາະ ຍັງບໍ່ເຄີຍຊື້ແບບນີ້ໃຫ້ເຮົາ ແຕ່ວ່າ ແຕ່ເຮົາກໍບໍ່ໄດ້ວ່າໃຫ້ພໍ່ແມ່ດອກ. ອັນນີ້ຄືແບບຢາກໃຫ້ເຮົາ ຢາກໃຫ້ເຫັນວ່າ ຢາກໃຫ້ທຸກຄົນເຫັນວ່າ ນ້ຳໃຈຂອງຄຸນພໍ່ຄົນນີ້ເນາະ ຄຸນພໍ່ບຸນທຳຄົນນີ້ທີ່ໃຫ້ຄູອໍ ແລ້ວກະນ້ອງຊາຍ ແລ້ວກະ ແມ່ນ ພໍ່ແມ່ຂອງຄູອໍ. ເທື່ອແລ້ວກໍຊື້ໂທລະສັບໃຫ້ອີ່ພໍ່ເນາະທຸກຄົນ ຊື້ໂທລະສັບໃຫ້ອີ່ພໍ່ເຄື່ອງໜຶ່ງ ແຕ່ວ່າບໍ່ເປັນແບບນີ້ເນາະ ເປັນແບບກົດ ເພາະພໍ່ມີແຂນເບື້ອງດຽວຊີ້ນະ. ກໍເລີຍຊື້ໂທລະສັບແບບກົດ ມັນຈະສະບາຍເນາະ ໃຫ້ພໍ່ໃຊ້ ໃຫ້ ເອົາ ຝາກທຸກຄົນເນາະ ດຽວນີ້ນ້ອງຊາຍຄູອໍວ່າງ ໄກ ນ້ອງຊາຍຄູອໍວ່າງງານທຸກຄົນເນາະ ພີ່ໆ FC ທຸກໆຄົນເນາະ ທີ່ເຫັນຄລິບນີ້ຝາກກົດແຊເນາະ ຖ້າວ່າຢູ່ໃສຢາກໄດ້ຄົນງານເນາະ ທາງຝັ່ງໄທເນາະທຸກຄົນ ຖ້າວ່າຢາກໄດ້ຄົນງານໄປເຮັດວຽກນຳເນາະ ຖ້າວ່າຢາກໄດ້ນ້ອງຊາຍຄູອໍໄປເຮັດວຽກນຳເນາະ ຄອມເມັນບອກຄູອໍແດ່ເດີເນາະ. ຄັນຮູ້ຈັກ ຫຼືວ່າມີຄົນຮູ້ຈັກກໍສາມາດແນະນຳໄດ້ເດີ ເພາະວ່າຄັນເປັນວຽກໄຟຟ້າແບບນີ້ກໍຈະດີຫຼາຍ ຫຼືວ່າເປັນວຽກ ວຽກຫຍັງກໍໄດ້ ເຄື່ອງເຢັນແອ ທີ່ວ່າຕ້ອງການຄົນຊ່ວຍ ຫຼືວ່າຕ້ອງການຊ່າງ ກໍສາມາດຕິດຕໍ່ມາໄດ້ເດີ. ກ່ຽວກັບພາສາຈີນນີ້ເວົ້າໄດ້ຄ່ອງໄດ້ບໍ່? ຍັງເປັນພື້ນຖານ ຍັງບໍ່ໄດ້ແບບລະດັບດີ. ອັນພາສາຈີນຫັ້ນຈົບ ເຂົາເອີ້ນວ່າຈົບຊັ້ນຫຍັງ? ຊັ້ນກາງ ກາງ ຫຼືວ່າສູງ? ຊັ້ນສູງ. ຊັ້ນສູງເນາະ. ຈັກປີລະນັ້ນ ອັນເຂົາ ຈັກເທີມ ອັນຮຽນຈັກປີ? ໂຕນັ້ນຈະແມ່ນ 2 ປີປາຍ. 2 ປີປາຍ. 2 ປີປາຍ ຈະຮອດແຕ່ HK4 ເພາະວ່າຫຼັກສູດເຕັມມັນເປັນລະດັບ HK6. ໂອ້ ຄູອໍມືດຕຶບເລີຍ HK6 HK4 ຄູອໍບໍ່ຮູ້ເລີຍທຸກຄົນເອີຍ. ສຳລັບຄົນທີ່ຮຽນອາດຈະຮູ້ດີເນາະ. ຖ້າວ່າເປັນໄປໄດ້ ຄູອໍກໍຢາກຮຽນພາສາຈີນ ເພາະວ່າຕອນນີ້ຄົນຈີນມາຢູ່ປະເທດລາວຫຼາຍ ຫຼາຍໆ ທຸກຄົນເອີຍເນາະ ມີແຕ່ຄົນຈີນ. ແຕ່ຖ້າວ່າຝັ່ງລາວເນາະ ຖ້າໄດ້ເຫັນຄລິບນີ້ ຖ້າມີຄົນຢາກໄດ້ແຮງງານເນາະ ຢາກໃຫ້ນ້ອງຊາຍຄູອໍໄປເຮັດວຽກນຳ ກະແນະນຳຄູອໍແດ່ເນາະ ແນະນຳນ້ອງຊາຍຄູອໍແດ່ເນາະ. ຝາກຊ່ອງທາງຕິດຕໍ່ ດຽວຄູອໍຈະໄປອ່ານເນາະ ອ່ານຄອມເມັນເນາະ ຝາກຄອມເມັນບອກຄູອໍແດ່ ແລ້ວຈະໄປອ່ານໄປເບິ່ງ ແລ້ວຈະຕິດຕໍ່ຫາເນາະ. ຝາກແນະນຳແດ່ທຸກຄົນເອີຍ ທຸກມື້ນີ້ຫາເງິນລຳບາກທຸກຄົນເນາະ. ແມ່ນ ອີກຢ່າງກໍມີພາລະແລ້ວ ອັນນີ້ນະ ຍັງບໍ່ໄດ້ແຕ່ງງານເທື່ອ ແຕ່ວ່າຜູ້ສາວຫັ້ນມາຢູ່ເຮືອນ ທຸກຄົນເອີຍເນາະ ແລ້ວກໍເລີຍແບບຜິດພາດເນາະ. ນີ້ແຫຼະເປັນຄັ້ງຜິດພາດ ອັນນີ້ກະສິ່ງທີ່ວ່າໄດ້ຜິດພາດໄປແລ້ວ ມື້ໜ້າກະໃຫ້ເປັນບົດຮຽນຊີ້ນະ ບໍ່ແມ່ນແຕ່ເລື່ອງດຽວເນາະ. ຄູອໍນະສອນທຸກຢ່າງ ແຕ່ກໍບໍ່ຮູ້ວ່າຜິດພາດຕອນໃດເນາະ. ອັນນີ້ກະຕອນແລກໆ ຄູອໍກໍຮັບບໍ່ໄດ້ທຸກຄົນເອີຍ ຄູອໍກໍຮູ້ສຶກວ່າເສຍໃຈ ແຕ່ກະຄິດໄປຄິດມາ ເຮົາຈະເສຍໃຈ ເຮົາຈະໂທດນ້ອງ ມັນບໍ່ໄດ້ມີຫຍັງດີຂຶ້ນມານະທຸກຄົນ. ຄູອໍກໍເລີຍ ຢ່າ ປ່ອຍມັນ ແລ້ວກໍມີແຕ່ໃຫ້ດີ້ນລົນເອງເນາະ ໃຫ້ດີ້ນລົນເອງ. ຕໍ່ໄປນີ້ໃຫ້ດີ້ນລົນເອງ ຄູອໍກໍບໍ່ສົ່ງ ບໍ່ໃຫ້ເງິນແລ້ວເນາະ ຈະບໍ່ຊັບພອດອີ່ຫຍັງເລີຍ. ແຕ່ຖ້າວ່າມີຜູ້ໃຫ້ແບບນີ້ເນາະ ຜູ້ທີ່ວ່າເອັນດູ ຢາກໃຫ້ຫຼ້າແບບນີ້ກະ ຈຶ່ງຈະໄດ້ມີຄົນຊັບພອດ ກະມີແຕ່ຈຸດນີ້. ອັນເລື່ອງຄອບຄົວນີ້ກະບໍ່ແນ່ບໍ່ນອນເນາະທຸກຄົນ ເພາະວ່າເຮັດວຽກກະຈະຢູ່ກັນແນວໃດເນາະ ອັນນີ້ກະເບິ່ງໄປໃນອະນາຄົດເນາະ ຍັງບໍ່ໄດ້ແຕ່ງງານເທື່ອເນາະ. ເຮີ້ຍ ເນາະ ເວົ້າມາແລ້ວກະແອບນ້ອຍໃຈໃຫ້ນ້ອງຊາຍຫັ້ນແຫຼະ ເວົ້າຕໍ່ໜ້ານີ້ ຖ້າວ່າເວົ້າລັບຫຼັງນີ້ກະຈະວ່າ ເອື້ອຍເວົ້າຂວັນນ້ອງ ອັນບໍ່ແມ່ນເນາະທຸກຄົນ ຄືອຸດສ່າສົ່ງຮຽນ ຢາກໃຫ້ຮຽນຈົບແລ້ວ ຢາກໃຫ້ໄປເຮັດວຽກ ມີວຽກເຮັດງານທຳ ອັນເລື່ອງຮັກເລື່ອງມີແຟນ ຄູອໍບໍ່ໄດ້ຫ້າມເລີຍ ອັນນີ້ນ້ອງເຂົ້າໃຈຢູ່ເນາະ ແຕ່ວ່າກະບໍ່ຮູ້ວ່າເພິ່ນໄປຜິດພາດຕອນໃດ. ອັນນີ້ກະທຸກຄົນກະອາດຈະມີເລື່ອງທີ່ຜິດພາດເນາະທຸກຄົນ ກະບໍ່ຊ່າງເຮັດແນວໃດກະຄ່ອຍດີ້ນລົນໄປຕໍ່ໄປເນາະ. ຖ້າວ່າມີບ່ອນເຮັດວຽກກະໃຫ້ສູ້ ໃຫ້ອົດທົນ ເພາະວ່າຄູອໍກະເຊື່ອນ້ອງຊາຍຄູອໍກະຄືຄູອໍນີ້ແຫຼະ ແບບເປັນຄົນທີ່ອົດທົນເນາະ. ແລ້ວກະເລື່ອງແຕ່ງກິນທຸກຄົນ ເລື່ອງແຕ່ງກິນນີ້ຍົກໃຫ້ນ້ອງຊາຍເລີຍ ຄູອໍນີ້ແຕ່ງກິນຍັງບໍ່ເປັນທໍ່ນ້ອງຊາຍ ນ້ອງຊາຍນີ້ແຕ່ງກິນ ຖ້າວ່າຢູ່ນຳຜູ້ໃດ ຖ້າວ່າບໍ່ຕິເລື່ອງອື່ນກະເລື່ອງ ບໍ່ໄດ້ຊົມນ້ອງຊາຍຕົວເອງເນາະ ຢູ່ນຳຜູ້ໃດກະຢູ່ໄດ້ໝົດເນາະ ນ້ອງຊາຍເປັນຄົນທີ່ບໍ່ມີເລື່ອງ ບໍ່ເຄີຍມີປະຫວັດທີ່ບໍ່ດີເນາະ ບໍ່ເຄີຍມີປະຫວັດໄປໂລະໄປທ່ຽວ ໄປເຮັດ ປສ້າງບັນຫາແນວນີ້ແນວນັ້ນ ນ້ອງຊາຍບໍ່ເຄີຍມີປະຫວັດ ແຕ່ມາເສຍຫຼັກຕອນວ່າຮຽນຈົບປຸບໄດ້ເມຍມາປັບນີ້ແຫຼະ ມີແຕ່ຢ່າງດຽວນີ້ແຫຼະ ນ້ອງຊາຍຄູອໍນີ້ ແຕ່ກໍບໍ່ເປັນຫຍັງເນາະ. ຄືເກົ່າ. ແນວໃດກໍອັນເລື່ອງດຸໝັ່ນກໍດຸໝັ່ນໄປຄືເກົ່າຫັ້ນແຫຼະເນາະ ແຮງເພີ່ມຄວາມດຸໝັ່ນ ແຮງໃຫ້ເພີ່ມເນາະ ວ່າມີພາລະທີ່ຕ້ອງເບິ່ງຕ້ອງແຍງຫັ້ນນະ. ແມ່ນ. ອັນນີ້ແຫຼະ ແລ້ວກະສິ່ງທີ່ຄູອໍກໍຢາກເວົ້ານຳນ້ອງຊາຍ ຄືພໍ່ແມ່ບໍ່ຢາກໃຫ້ປະໃຫ້ຖິ້ມເນາະ ແລ້ວກະຄົນທີ່ມີພະຄຸນ ແຕ່ສຳລັບຄູອໍນີ້ ຄູອໍບໍ່ໄດ້ຫວັງຫຍັງເນາະ ຄູອໍບໍ່ໄດ້ຫວັງຫຍັງກັບນ້ອງຊາຍ ກໍຄິດວ່າເປັນທັງນ້ອງ ເປັນທັງລູກຜູ້ໜຶ່ງເນາະ ຄືຢາກເຫັນນ້ອງເຕີບໂຕ ມີອະນາຄົດທີ່ດີ ຄູອໍກໍດີໃຈຫັ້ນນະເນາະ. ຄືຜູ້ໃຫຍ່ໃຈບຸນແບບນີ້ນະ ຫຼືວ່າຄົນອື່ນທີ່ຊ່ວຍເຫຼືອເຮົາ ຊັບພອດເຮົາຫັ້ນນະ ບໍ່ວ່າແຕ່ຜູ້ໃຫຍ່ໃຈບຸນເນາະ ບໍ່ວ່າແຕ່ອີ່ພໍ່ ຫຼືວ່າຄົນອື່ນຊີ້ນະ ຢາກບອກໃຫ້ນ້ອງຮູ້ວ່າ ເຮົາຕ້ອງເປັນຄົນກະຕັນຍູຮູ້ຄຸນເນາະ. ອັນນີ້ໃຫ້ຈື່ຄຳເອື້ອຍສອນເນາະ ເນາະ ທຸກຄົນສອນນ້ອງທຸກສິ່ງທຸກຢ່າງເລີຍເນາະ ແມ້ແຕ່ເລື່ອງແບບວ່າການສ້າງຄອບຄົວເປັນແນວນີ້ແນວນີ້ ບອກແລ້ວ ແຕ່ແບບຍັງຜິດພາດເນາະ ແຕ່ກະຂໍໃຫ້ຜິດພາດແຕ່ເລື່ອງດຽວນີ້ ເລື່ອງອື່ນຂໍນຳບໍ່ໃຫ້ຜິດພາດເນາະ ຕໍ່ໄປກໍຈະຂໍບໍ່ໃຫ້ຜິດພາດເນາະທຸກຄົນ. ສຳລັບຄລິບນີ້ກໍຍາວເນາະທຸກຄົນເອີຍເນາະ ເວົ້າໄປກະຊິຍາວເນາະ ນີ້ກະຕ້ອງເນາະ ຂໍຈະຂອບຄຸນເນາະ ຂໍຂອບຄຸນຜູ້ໃຫຍ່ໃຈບຸນເນາະ ຂໍຂອບຄຸນພໍ່ບຸນທຳທີ່ຊັບພອດເນາະ ເຖິງວ່າເຮົາກໍຮູ້ກັນ ຮູ້ຈັກກັນເນາະ ແຕ່ເພິ່ນກໍເອັນດູຊັບພອດ ເຖິງວ່າຈະບໍ່ໄດ້ເຫັນໜ້າເນາະ ບໍ່ໄດ້ເຫັນໜ້າ ບໍ່ຮູ້ຈັກ ກໍນັບຖືເນາະ ຮັກຄືພໍ່ເນາະ ຄືພໍ່ຄືແມ່ເນາະ ແລ້ວກະຂໍອວຍພອນໃຫ້ຜູ້ໃຫຍ່ໃຈບຸນ ໃຫ້ຄຸນພໍ່ບຸນທຳ ຈົ່ງມີສຸຂະພາບແຂງແຮງເນາະ ປາສະຈາກໂລກໄພໄຂ້ເຈັບເນາະ ໃຫ້ເດີນທາງຕະຫຼອດປອດໄພ ຂໍໃຫ້ມີສິ່ງສັກສິດຄຸ້ມຄອງ ຂໍໃຫ້ຢູ່ດີມີແຮງ ສຸກກາຍສຸກໃຈ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນ ຂໍໃຫ້ມີໂຊກມີລາບ ຖືກຫວຍລາງວັນທີ 1 ຂໍໃຫ້ລ່ຳໆລວຍໆ ຂໍໃຫ້ທຸກຄົນທີ່ເຂົ້າມາຕິດຕາມຮັບຊົມຄລິບຂອງຄູອໍເນາະ ໃຫ້ມີໂຊກມີລາບ ຂໍໃຫ້ມີຄວາມສຸກຫຼາຍໆ ສາທຸເນາະ. ຄູອໍກັບນ້ອງຊາຍກໍຕ້ອງຂໍຕົວຈົບຄລິບໄວ້ສ່ຳນີ້ ຝາກກົດຕິດຕາມເປັນກຳລັງໃຈໃຫ້ຄູອໍແດ່ເດີເນາະ. ຄູອໍຕ້ອງກ່າວຄຳວ່າສະບາຍດີ ສະຫວັດດີຄ່ະ ນ້ອງໝາ ສະຫວັດດີຄັບຜົມ ສະຫວັດດີຄັບຜົມ. ໂອເຄ.